တန်ခါရီကိုဆုံးလောင်းနိုင်ဆုံးလောင်းနိုင်ထားတဲ့နဲ့စိတ်ဓာတ်တစ်ခုခွန်ကြီးတို့တွေတတိထားဖို့တော့ဒါနကောင်မှုလှုပ်တိုင်းလှုပ်တိုင်းမြတ်စွာဘုရားသခင်ကိုရမြတ်ကဝေလာမတုတ်တံမှာဝေလာမဒီတုတ်တံကိုဟောတဲ့အခါမှာပေါ့လေဝေလာမတုတ်တံကြီးကိုဘုသူ့ဟောတာတော့ဆိုအနာရဘိန်ကိုဟောတာအနာရဘိန်တတိကတုတ်တံဘာပုဂ္ဂိုလ်ကြီးဖြစ်နေအဲ့ဒီအနာရဘိန်တတိကိုဟောတဲ့တရားတောတံဗံပြိမယ်လို့မြတ်စွာဘုရားလိုအပ်လို့ဟောတယ်ဆိုတာတတိထားဖို့လို့မြတ်စွာဘုရားကကိုလှူတဲ့အလှူဒါနအလှူဝတ္ထုကကောင်းသည်ဖြစ်စေညံ့သည်ဖြစ်စေဒါအဓိကမဟုတ်ဘူးတဲ့နဲတာနဲ့များတာဒီနှစ်ခုကလည်းအဓိကမဟုတ်ဘူးတဲ့အဓိကဖြစ်ပုံလေးကိုမြတ်စွာဘုရားပြောဘာတုံးဆိုရင်လူတိုင်းလူတိုင်းဟာတက္ကိသံဒါနာဒေဋ္ဌိတလေးတစားလှူဖို့လိုအပ်တယ်။ကိုလှုပ်တဲ့အလုပ်ကိုလှုပ်တဲ့အလုပ်ပေါ်ကိုလေးလေးစားစားလှုပ်တဲ့ဆိုအထိပ္ပယ်ပြောတယ်နော်။တက္ကိသကိုတတိန်ကတ္တဝါလို့ဖွင့်လာဆိုရင်မိုင်းဖူးပေါ့။ကိုလှုပ်တဲ့အလုပ်ကိုစိတ်အားကုန်စိုက်ပြီးတတိအမတ်တရားလှုပ်တဲ့ဟာမျိုးလို့အောင်။အမတ်တမဲ့ကလေးတွေမလုံးနဲ့လို့ဒီလိုပြောတာနော်။တလေးတစားလှုပ်တဲ့ဆိုအထိပ္ပယ်ရပေါ့။တလေးတစားလှုပ်တယ်ပြင်းပြင်းဆင်ဆင်လှုပ်တယ်တန်တန်ပြန်ပြန်ဖြစ်အောင်လှုပ်တယ်ကြိုးစားပြီးတော့လှုပ်တယ်ဒီအလေးနဲ့ထားပြီးလှုပ်တယ်လို့ဒီလိုဆိုလို့တာပောဝတ္တနာမဟုတ်ဘူးစိတ်ဓာတ်ကိုပြောတာနော်စိတ်ဓာတ်ဆိုင်ရာဟာတက္ကိစဖြစ်ဖို့ဒါတစ်ချက်ဒါကိုကိုကိုပြင်းနောက်တစ်ခုကဘာလို့ဆိုရင်စိတ်တိကတ္တဝါဒါနန္ဒေတိအလူလူကြီးဆိုလို့ရှိရင်စိတ်တိကတ္တဝါဆိုကိုယ်စိတ်ထဲမှာပူဇော်လိုတဲ့စိတ်ချင်းမြောင်းလိုတဲ့စိတ်ဝမ်းသာချင်နူးတဲ့စိတ်တွေဖြစ်ပွားစေပြီးတော့မှလှူရမယ်ဒါပဲပူဇော်လိုတဲ့စိတ်ဆိုအခုတန်ခါးတွေကိုဆွမ်းလောင်းတယ်ဆိုတာတန်ခါးတွေကျင့်နေတဲ့သီလသမားတွေကိုပူဇော်တာဟောတာလည်းပူဇော်တာပဲဒီတန်ခါးတွေကဆက်နွယ်ပြီးတော့ဘုရားလက်ထက်ကအရိယတန်ခါးတွေထီအောင်ရည်စူးပြီးတော့ပူဇော်လိုလည်းရတယ်ဟောနောက်တစ်ခုကတန်ဃာတွေကြက်မှတ်တင်ယူနေကြတဲ့ပရိယတ်ဒိသပေးတွေကိုပူဇော်တယ်။တန်ဃာကနေပြီးတော့ဓမ္မကိုပူဇော်တဲ့အစဉ်ရောက်။အဲ့ဒီကနေပြီးအာယုပြုလိုက်ဒီတရားတွေဘယ်သူဟောတာတုန်းဆိုဘုရားဟောတာ။ဩတရားရဲ့ပိုင်ရှင်ဖြစ်တဲ့မြတ်စွာဘုရားကိုလည်းသူပူဇော်တယ်။တန်ဃာကိုတင်စိတ်ကယက်မထားပဲနဲ့တန်ဃာရဲ့တဏ္ဍာမှာရှိတဲ့တရားကိုဟောကြတဲ့ဘုရားဆိုဟောရဏတော်ကပူဇော်တာဖြစ်သွားဒါကအဲ့ဒီလိုစိတ်မထားလို့ရှင်မရဘူးနော်စိတ်ထားရမှာပြောပြကိုယ့်ရဲ့စိတ်ဓာတ်ဥတည်ချက်ဒီတိုင်းရှိရလူတိုင်းလူတိုင်းဟာတန်ခါးကနေပြီးတော့တန်ခါးကိုရီမှန်းရင်ကနေပြီးတော့တန်ခါးတွေရဲ့တဏ္ဍာမှာရှိတဲ့တရားကိုဟောကြားတဲ့ဘုရားဆိုလို့ရှင်ဟောရဏတော်ကပူဇော်ပြီးသားကိစ္စပြီးသွားအဲ့တော့ဘုရားလည်းပူဇော်တယ်တရားလည်းပူဇော်တယ်သံဃာလည်းပူဇော်တယ်ဆိုတော့ကိုယ်အလှူဒါနတာမန်အလှူလို့ပြောလို့မရတော့ဘူးပေါ့လှုပ်တက်လို့ရှိရင်ပူရလောကမှာစိုက်ပျိုးရေးလှုပ်တဲ့ပုဂ္ဂိုလ်ပဲဖြစ်ဖြစ်စီးပွားရေးအယောင်ဝယ်လှုပ်တဲ့ပုဂ္ဂိုလ်ပဲဖြစ်ဖြစ်လှုပ်တက်သူနဲ့မလှုပ်တက်သူနှိုင်းရှင်ပြီးကြီးလိုက်မယ်ဆိုရင်လှုပ်တက်သူကပူအောင်မြင်တယ်တဲ့ဒါကိုစီးပွားရေးဆိုလို့ရှိရင်ဤပညာရှိတဲ့ပုဂ္ဂိုလ်လှုပ်တတ်တဲ့ပုဂ္ဂိုလ်တွေကပါတယ်လေမလှုပ်တတ်တဲ့ပုဂ္ဂိုလ်တွေကနောက်တန်းရောက်နေတာဒါတို့ဖြစ်တာအဲ့တော့ကုသိုလ်ကောင်းမှုလည်းပဲဒီတိုင်းပဲတည်ထားငါကတသိန်းထဲတယ်ဆိုပြီးတော့ရှေ့တန်းရောက်လို့မရဘူးရှေ့တန်းရောက်ချင်အခုပြောတဲ့တက္ကိသံဒါနံဒေဋ္ဌိစိတ်တိကတောဒါနံဒေဋ္ဌိဆိုရင်ကိုယ်စိတ်ကိုပြင်းပြင်းစင်စင်လုံးဝရှေ့တန်းရောက်ပါအတုဝတ္ထုများများထည့်ဝင်နေရှိတမ်းမရောက်ဘူးနော်အေးဒါကြောင့်မလို့အလုဝတ္ထုလည်းများများထည့်တယ်စိတ်ဓာတ်လည်းပြင်းနေဆိုရင်တော့ထိတ်တန်းပေါ့နော်ခုပြောနေကြတဲ့ top 10နဲ့ပါတော့မှာပေါ့နော်အဲ့တော့အဲ့ဒီလိုဘယ်ရာပဲဖြစ်ဖြစ်စိတ်ဓာတ်အမှန်တမ်းမှအရေးကြီးတယ်စိတ်ကိုပြင်ဆင်အဲ့ဒီလိုပြင်ဆင်ဖို့အတွက်ဘုန်းကြီးတို့ဒီကုသိုလ်စိတ်ဖြစ်ဖို့ရတဲ့အချက်၄ချက်လိုအပ်တယ်။ချက်၄ချက်နဲ့ကိုယ့်အကိုကုသိုလ်စိတ်ဖြစ်အောင်လှုပ်ဆောင်ပေးထား။၄ချက်ပေးထား။
เอ้อถ้าตาลีนี่ตะกระดามาคุโตสิทธิ์ผิดแต่คําพระเจ้ากุโตสิทธิ์ก็ผิดจ้ะนั่นแหละสิทีเฉลี่ยเฉ่นเนี่ยโกโก้ลีเจ่นท่าเนาะอะไรยกกระดามาไม่รู้ดิกูซ้อมนัดสรแล้วตะเกณฑ์สิล่ะซ้อมสรได้อธิเบกูต้งไล่ดิด้วยจังโกโก้ลาซ้อมชอบได้หลุหลุดิก็เทงอ้อมเทนเลยไอ้ซ้อมนัดตัวจอมซ้อมนัดตัวซะ มาหูตรัสสัสสะปี้တော့ဒီမှာနေတာကိုပြောတာเนาะသူတို့ရဲ့နေစရာကဒီမှာဖြစ်နေတာဆက်ဆက်မှုတာပြောတာသူတို့ကစောင့်နာမစောင့်နာနဲ့မဆိုင်ဘူးเนาะစာပေတဲမှာတော့အဓိဝဋ္ဌလို့ခေါ်တယ်သူတို့အုပ်ဆိုးပြီးတော့နေတာနေစရာတော့မပြောနဲ့เนาะတရိစ္ဆာန်တောင်မှပဲသူ့နယ်လေးနဲ့သူအုပ်တာခွေးတွေပါတယ်ဆိုသူ့ခြံဝင်နဲ့တပြင်ခွေးလာလို့မရဘူး เราเจอได้เนี่ยไปพี่ๆดิตู้อุสุไล่หนีได้ไอ้คามาตะเพียงคุยวินหลายเองตูก็ไม่อยากพ่อพี่รู้สกายจ้องมาคุยเล่คุยเล่นี่ลาเนี่ยตูแลคุยล้วยจันแลคุยเล่คุยเล่คุยเล่นี่แหละได้แม้คุยเล่คุยเล่นจริงนอกถ้าลาลงไม่อยากอูตูอ่ะตูก็ดีแท้มาอิงยောက်ได้กองอ่ะอกหมองถုတ်ถ่าจันแลกองนี่ไล่หอมพี่เนาะเล่มคัน กระไรสันเนี่ยแหละตู้เนเนี่ยตู้ဝင်လာလို့อ่ะလက်မခံအဲ့ဒါလို့ပဲနတ်တွေကလည်းသူ့ပိုင်တယ်လို့သတ်မှတ်ပြီးနေကြတာတွေရှိတယ်ပေါ့အဲ့တော့လူနဲ့ဆက်ဆက်ပြီးနေရင်ကိုယ်ဆောင်နတ်လို့ခေါ်လိုက်ကြမှာပေါ့အိမ်နဲ့ဆက်ဆက်ပြီးနေအိမ်ဆောင်နတ်လို့ခေါ်မှာပေါ့ပြည့်ပင်နဲ့ဆက်ဆက်နေတော့ယူကစိုးလို့ခေါ်ကြတာပေါ့အဲ့တော့လောကမှာဒီနတ်တွေဆိုတာလေဒီနတ်တွေကဟိုအထက်နတ်တွေလို
ยักษ์ฮาลุตัวนั้นสิยักษ์ฮาสุลุษิ่งพม่าเดียร์เราบลูลุอาดับจันนาสโรพม่าเดียร์เราถ้าเราบลูยูกันเราลองเจ้าเสียก่อนส่วนยี่ดีมาพูนนะผมจะที่เจ้าเสียยี่ตัวเอ็นยี่ก็เลยกระดับจันนาที่มันตัวจีเลยเอริยูดูกันยักษ์ชินีลุยีธาสาเรมายักษ์ชินีเดลูปองได้ไหมพม่ามันถูก พม่าเนี่ยบลูโลเจ้าเสียมกองเอร์มยังสบายเลยเถิดดวงอะไรที่เสียเรนนั่นดิชีเรลุถ้าก็ไปเลี้ยงน้ำหอบผู้พิจารุดูเรื่องรูเทียมหอบผู้ตั้งอยู่บาลีเราเรียกมาดูว่าปุ่นนับประตูมาดารุอุตระมาดารุสระวัตถุเลือดชีเรแต่ว่าเสียเรตัดด้วยเลนต์มีด้วยเลนต์ ดูเรื่องเว้ยไอ้น้องจ่าเนี่ยตัวอะไรไอ้น้องจ่าเราตั้งเงี้ยตั้งมีเงินเลยเนี่ยแต่ข้าร้องอ่ะอุตระมาตาสุดเลยที่นักเสียงเลือกเพียวจังตัวมันเนี่ยท่าบีร์เราซาเซียไล่ชาลามอยู่เรื่อยๆเลยดูเรื่องซาเร่ซาซาเนี่ยก็ไม่บีร์เราไม่โดนซาจ่าอะไรบารี ทำไมปูนีบารีเดียนี่ดูดีพิจารณาสาสารไรชาเอรุลุไรชาบีร้อซาตาวอะไรบ้างกลิ่นเงี้ยเนี่ยเอาไปเนี่ยปาลีก็เนี่ยเนี่ยลีร้อโอ้ที่ได้เจออยู่เลยอ่ะตมีเลียปูเงี้ยนะตมีเนี่ยเอาเล็ดเว็บบีร้อเสียงจ้าวเนี่ยเว้นละเอริเชิงว่าเสียงจ้าวก็ไปยึดตัดยาวนี่ร้อยสับยาที่ยาห้อง ที่ห้องเนี่ยตัวลูซูลูเอ็มเนี่ยขาจะเราเอ๊ะที่ลูเรียซาเซียดาวเซียมีเอาเวนี่ตลาบบ่ซาเซียนตอบเชนเอาเวนละเวนละเรียกข้าเจ้าสาวนั่งกับมัตเตเมสมันดีละเดียนาในตรงนั้นว่าเวนละเต็มที่เฮียตันเจ้าเราเรียนนี่ยาวเด็กขาจะเราก็เดียนาใส่ปีนหน้าท้องแต่เดียสิเดียดีเนี่ยสิเดียเชื่อเด้ ใส่หน้าท้องเนาะตาเนี่ยตมีอ่ะเบี้ยวเลยมีพาเล่าหนีหน้าเราซาลาวีตัวว่าตัวว่าเนี่ยเจนจอนเนาะตัวหน้าตาก็จะมีเต้นเต้นเลยนี่แล้วก็มาตาจะมีสุราเชิดหาไปตัวโตหน้าตาจะมีเชิดหาเนี่ยเตียวปูเชิดเนี่ยที่เตียวดูมาตีลูที่ว่ายาวนี่นะที่เตียวตีดูที่ว่าล้มมาไม่รู้เต้นเต้นนี่จ้ะพยายามเตียวหอนี่เนี่ยหน้าท้อง ยิ่งฉันเนี่ยเดียวกับพี่อาฮอนี่นะสิหน้าท้องเนาะหน้าท้องยิ่งดูตัดตัดบางเสียตัวถ้า
ตะเบลีโหนําหอบตอดะบันผิดตาเลยตู้โกไรตอดะบันผิดเดตู้ตาลีอ่ะเนี่ยเล็งๆมาๆเนี่ยตู้ไม่เปล่าเลยสกาหน้าถองตู้แลตอดะบันผิดตาเลยตะมีลีอ่ะเหรอเงินล้นน่ะไม่ติดชาแล้วไอ้นี่ลูก